ນີ້ກ່ອນບໍ່ ໃຊ່ວ່າບໍ່ກິນ ບໍ່ກິນ ຢາຍກ່ອນເນາະ ເອົາ ກະຈັກວ່າ ໂດຍ ບໍ່ເປັນຫຍັງ ອໍ ແປ້ງ ໂອ້ ພີ່ນ້ອງ ເພິ່ນມາຢູ່ຫຼັງໜຶ່ງຢູ່ນີ້ ພໍດີກາຍໄປແລ້ວກໍເຫັນມີຄົນຢູ່. ເອົາ ກາບທັກທາຍສະບາຍດີພໍ່ແມ່ພີ່ນ້ອງ ແລະ FC ທຸກໆຄົນເດີ. ມື້ນີ້ຄົມກະໄດ້ມີໂອກາດມາໃນໝູ່ບ້ານແຫ່ງໜຶ່ງ ເປັນໝູ່ບ້ານທີ່ລຶກລັບ. ໂອ້ ເສັ້ນທາງກະຂຶ້ນພູລົງຫ້ວຍພຸ້ນນະ. ຖ້າຜູ້ໃດມັກຜະຈົນໄພນີ້ ຖ້າມາທາງນີ້ກະຖ້າໃຈກະມາໄດ້ນະ. ແຕ່ວ່າຄົມກະ ໂອ້ ສຸດຍອດ ຖືວ່າສຸດຍອດແລ້ວ. ແລ້ວພໍດີເຮົາຂີ່ລົດໄປເນາະ ແລ້ວເຮົາເຫັນມີໝູ່ບ້ານໜຶ່ງ ໝູ່ບ້ານເລັກໆນະ ແລ້ວກໍຊິມາເບິ່ງວິຖີຊີວິດຂອງເຂົາເຈົ້ານະ. ອໍ ແປ້ງ ໄມ່ໄດ້ວະ ເກມແລ້ວ. ມາ ຈະຄຸມ ໄດ້ແລ້ວ ນີ້ ເກມຈົນໄດ້. ທຸກຄົນ ໂອ້ຍ ໝົດແຮງ ທຸກຄົນຄັບ ເກືອບໄມ່ລອດນະ. ໂອ້ຍ ເສັ້ນທາງມັນໄມ່ໄດ້ຍາກນະ ງ່າຍ ແຕ່ວ່າຝົນຕົກ ເນື່ອງຈາກຝົນຕົກຢູ່ພູສູງເນາະ ແລ້ວກໍເຮັດໃຫ້ທາງມັນລື່ນເນາະ. ດູຊິ ລອງເທົ້າລາວ ນີ້ ຍັງໄມ່ເຖິງສັກທີເລີຍບ້ານເຂົານະ. ດູສະພາບລາວຊິ ໂອ້ຍ ນັກຜະຈົນໄພ. ທາງນີ້ກໍມີທາງຂຶ້ນພູ ໜ້າຈະຂຶ້ນໃຫ້ຊາວບ້ານເຂົາ. ນີ້ກໍປ່າລຶກລັບທີ່ສຸດນະ ວັງເວງມາກ. ກົວໜ້າຈະມີເສືອ ຊາວບ້ານເຂົາວ່າມີເສືອດາວ. ໜ້າກົວຈິງໆນະທຸກຄົນ. ເສັ້ນທາງໂຕນີ້ເຂົ້າສູ່ແຂວງເຊກອງ ເມືອງດາກຈຶງ. ເສັ້ນທາງໂຕນີ້ເຂົ້າສູ່ເມືອງກະລຶມ ແລ້ວກະຍາວໄປເລີຍຮອດໂຕະສະໝວຍ ຮອດສາລະວັນເຮົາ. ບາງທີເຮົາຈະກັບທາງນີ້. ວັງເວງມາກທຸກຄົນ. ເອົາ ຕາມຕໍ່ນະ ສອງຄົນມັນບໍ່ຂຶ້ນທຸກຄົນ. ໂອ້ ບ່າວຈ້າງຕ້ອງຍ່າງນະ. ສອງຄົນມັນບໍ່ຂຶ້ນເນາະ. ໄປເລີຍບໍ່? ສອງຄົນລົດເຮົາບໍ່ຂຶ້ນ ຜູ້ໜຶ່ງຕ້ອງຍ່າງ. ຄົນໜຶ່ງແທບຈະບໍ່ຂຶ້ນ. ສອງຄົນຈະຂຶ້ນງ່າຍໄດ້ລາວ. ຜູ້ໜຶ່ງຕ້ອງຍ່າງນະ ເນື່ອງຈາກພູມັນຊັນ ເຮົາກໍໃສ່ເກຍໜຶ່ງເລີຍ ຫຼືເລກໜຶ່ງລະ. ໂອ້ ບໍ່ຂຶ້ນເລີຍທຸກຄົນ ບາງທີຕ້ອງໄດ້ຊຸກເອົາ ຂະໜາດຝົນບໍ່ໄດ້ຕົກໃດ໋. ບໍ່ຂຶ້ນເລີຍ. ພູສູງຂະໜາດນະ.ຄົນ ເຮົາກໍໃສ່ເລກໜຶ່ງແຫຼະເນາະ ແຕ່ມັນບໍ່ຂຶ້ນ. ພຸ້ນ ທີມງານເຮົາ ໂອ້ ໂອ້ ສຽງມັນສະທ້ອນເນາະ. ໂອ້ ຂຶ້ນພູ ຂຶ້ນຜາ ໂທ້ ສຽວ ສຽວ ສຽວຈິງເນາະ. ພຸ້ນຕ້ອງ ເມືອງດາກຈຶງ ຂ້າມພູພຸ້ນທຸກຄົນເນາະ. ໂຕເມກຂາວໆໃຫຍ່ໆພຸ້ນ ຄືເມືອງດາກຈຶງ. ນີ້ຄືທີມງານເຮົາ ພູສູງທີ່ສຸດກໍບ່ອນນີ້ແຫຼະ ຂອງເມືອງດາກຈຶງ. ບໍ່ຮູ້ວ່າເຮົາຊິໄປຮອດໃສມື້ນີ້. ນີ້ລົດເຮົາເນາະ ລົດເວັບ 100. ຝົນຕົກນີ້ເກມເລີຍ ທີມງານເຮົາ. ເຮົາກໍໃສ່ເລກໜຶ່ງ ແຕ່ບໍ່ຂຶ້ນນະ. ຕ້ອງໄດ້ຍ່າງ ຕ້ອງໄດ້ຍ່າງໝົດເລີຍນະ ໄດ້ຍ່າງຈ້ຳພຸ້ນ ເພາະວ່າພູສູງນະ. ອັນນີ້ຍັງຕ່ຳໄດ໋ ຍັງຕ່ຳທຳມະດາໄດ໋ນີ້ນະ. ພຸ້ນແຫຼະ ພູສູງສຸດກໍຢູ່ເທິງພຸ້ນເນາະ ເພາະວ່າທາງເຂົາຕັດຈັ່ງຊີ້ນະ. ໂອ້ ຈະໄປຕໍ່ຫຼືເປົ່າ? ໄປ ໄປໄໝ? ໄປເພື່ອ FC ຈະໄດ້ດູນະ ວ່າທີມງານເຮົາຄືສາຍລຸຍຈິງ ສາຍລຸຍຈິງໆ ທຸກຄົນ. ໄມ່ຮູ້ວ່າເຮົາຈະເຖິງໝູ່ບ້ານເນີ້ຍ ຈອມພູ ຈອມພູແຫ່ງໂຫດ. ໄດ້ຍິນຊາວບ້ານວ່າພູແຫ່ງນີ້ມີເສືອດາວເຍອະ ເຮົາຕ້ອງລະມັດລະວັງ. ມີແຕ່ສອງຄົນເຮົານະມື້ນີ້ ຄ່ຳວັນໃດມືດວັນໃດກໍມີເຕັນໃຫ້ນອນໄດ້. ນີ້ ມີເຕັນໃຫ້ນອນເລີຍ ແຕ່ວ່າເຮົາມີນ້ຳຕິ ແລະຢູ່ໃນຫັ້ນມີເຄື່ອງເສື້ອຜ້າໜ້າແພ ຊິໄປແຈກໄປຕ້ອນໄປຢາຍໃຫ້ຊາວບ້ານ. ຜູ້ໃດເໝາະສົມເນາະ ຜູ້ໃດທຸກຍາກກໍຊິແຈກເລີຍ. ເອົາ ເດີນຕໍ່ເຮົາ ຄົນໜຶ່ງກໍໜ້າຈະຍ່າງໄດ໋ ຄົນໜຶ່ງກໍຂີ່ລົດ ອາດຈະປ່ຽນກັນທຸກຄົນ ຜູ້ໜຶ່ງຍ່າງ ຜູ້ໜຶ່ງຂີ່ລົດໄດ໋. ຈະຊິຍ່າງກ່ອນບໍ່? ບັດແລ້ວເພິ່ນເມື່ອຍແຮງແລ້ວກໍເພິ່ນຂີ່ລົດອີກ ເຮົາຍ່າງນະ. ຕາມນີ້ທຸກຄົນ Let's go. ເຂົາໜ້າຈະໄປເມືອງ. ໄກບໍ່? ບ້ານມາຍັງໄກບໍ່? ອັນນີ້ຍັງ ບ້ານນາບຶມ ບ້ານເຊີໄຕ ບ້ານເຊີໄຕ. ໂອ້ ອັນນີ້ບ້ານ ບ້ານໃດ? ບ້ານຕະຫຼາດ. ມາແຕ່ໄຮ່ບໍ່? ແມ່ນ. ໂອ້ ໄກເນາະ ໄກ ບໍ່ໄກ ບໍ່ໄກ ບໍ່ໄກປານໃດ ບໍ່ໄກປານໃດບໍ່? ໄດ້ບໍ່ຊ່ຳນີ້ ຊ່ຳບ້ານເຮົາ? ແມ່ນ. ກວ່າຫັ້ນ ຢ້ານ ຂ້ອຍບໍ່ຮູ້ ບໍ່ເຄີຍໄປ. ເອົາ ບໍ່ເປັນຫຍັງ ຂອບໃຈເດີ. ພໍດີທີມງານເຮົາເຫັນຄົນບ້ານທາງລຸ່ມນະຄັບ ແລ້ວກໍເລີຍຖາມວ່າ ເຂົາເຄີຍໄປບໍ່ບ້ານຢູ່ຂ້າງໜ້າ ເຂົາວ່າເຂົາຍັງບໍ່ເຄີຍໄປເດ້ເນາະ. ສ່ວນຫຼາຍເຂົາມາແຕ່ເຮັດໄຮ່ເຮັດສວນ ແລ້ວເຂົານອນປ່າ ເຂົານອນໄຮ່ເລີຍ. ມີແຕ່ຂຶ້ນພູຕະຫຼອດເລີຍ. ອັນນີ້ກໍເຫວເດ້ທຸກຄົນ ຕົກນີ້ຕາຍເລີຍເດ້ ອັນຕະລາຍນະ ສຽວມາກເດ້. ຖ້າຝົນຕົກກໍຖືວ່າເກມເລີຍນະພວກເຮົາ. ເສັ້ນທາງນີ້ສຸດໂຫດທຸກຄົນເອີຍ. ໂດຍຈິງ. ໂອ້ ສຸດຍອດອີ່ຫຼີ ຄືຢູ່ນີ້ໄດ໋ເນາະ. ໂອ້ ຖືວ່າຢູ່ເມືອງດາກຈຶງເຮົາຢູ່ນີ້ເນາະ ພູສູງທີ່ສຸດເນາະ. ແມ່ນ. ໂອ້ ອັນນີ້ເປັນແດນນະ ຊາຍແດນບໍ່? ຊາຍແດນກະລຶມກັບດາກຈຶງພຸ້ນ ຊາຍແດນກະລຶມກັບດາກຈຶງ. ແມ່ນ. ໂອ້ ພີ່ນ້ອງ ເພິ່ນມາຢູ່ຫຼັງໜຶ່ງຢູ່ນີ້ ພໍດີກາຍໄປແລ້ວກໍເຫັນມີຄົນຢູ່. ໂອ້ ກ່ອນຈະມາເຖິງອັນນ່າ ບ່ອນນີ້ກໍໄກເຕີບຈາກບ້ານຄົນໄດ໋. ໂອ້ໂຫ ສຸດຍອດ ນີ້ຂຶ້ນພູລົງຄອຍເນາະ. ຂໍຖາມແດ່ອ້າຍ ແຕ່ນີ້ໄປຫາບ້ານລຸ່ມຍັງໄກບໍ່? ບ້ານຫຍັງກໍ? ບ້ານອີ່ຫຍັງກໍເຮີ້ຍ? ບ້ານປານອນ. ປານອນບໍ່? ໄກປະມານ 10 ປາຍກວ່າຫຼັກ. ໂອ້ໂຫ FC 10 ປາຍກວ່າຫຼັກນະ ແຕ່ນີ້ນະ ປະມານ 15 16. ດູຊິເສັ້ນທາງເນີ້ຍ ມັນຈະລອດຫຼືເປົ່າ? ໂອ້ ເສັ້ນທາງນີ້ສຸດໂຫດ ຖືວ່າເຂົາເຮັດໃໝ່ບໍ່ທາງນີ້? ທາງນີ້ ຈັ່ງໃດເຂົ້າໄປອາບືນບໍ່? ມັນມີສາມແຍກ ເຂົາເຮັດແຕ່ປີໃດແຫຼະ ປານອນນັ້ນ. ໂອ້ ສາມແຍກ ບໍ່ ທາງຂວາເຂົ້າໄປອາບືນ. ເຂົາທະລຸທາງແຕ່ປີໃດແລ້ວ. ຍັງບໍ່ຮູ້ເລີຍນີ້ ຍັງບໍ່ຮູ້ເລີຍ. ເມຍບືນເພິ່ນວ່າ ກະດຽວເຮົາຊິໄປນະທຸກຄົນ ຊິມາເບິ່ງວິຖີຊີວິດຂອງຊາວບ້ານ. ແຕ່ວ່າພໍດີເຮົາມາເຫັນບ່ອນນີ້ ກໍຖືວ່າຈຸດຊົມວິວອີກບ່ອນໜຶ່ງນະ ຄັກສຸດທຸກຄົນ. ນີ້ແຫຼະພູທີ່ສູງທີ່ສຸດ ພູສູງທີ່ສຸດເນາະ ຢູ່ນີ້ເນາະ. ແມ່ນ. ໂອ້ ອັນນີ້ບ່ອນປ່າສະຫງວນສູງທີ່ສຸດບ່ອນນີ້ແຫຼະ. ຖືວ່າມື້ກີ້ນະທຸກຄົນ ເຮົາເດີນທາງແລ້ວກະສອງຄົນນີ້ຂຶ້ນລົດຈັກ ບໍ່ຂຶ້ນໄດ໋ລົດຈັກເຮົານີ້ເນາະ ຄືທຸກຄົນເຫັນໃນຄລິບຫັ້ນແຫຼະ. ເຫັນໃນຄລິບຫັ້ນແຫຼະ ແຕ່ວ່າລົດຈັກແບບລຸ້ນນີ້ ລຸ້ນອອກໃໝ່ນີ້ຂຶ້ນໄດ້ເດ້ເນາະ ລຸ້ນນີ້ສອງຄົນຂຶ້ນໄດ້ ລົດຫວຽດເນາະ. ໂອ້ ອັນນີ້ລົດລຸ້ນອອກລຸ້ນເກົ່າກະສອງຄົນມັນຂຶ້ນຍາກເດ້ທຸກຄົນ. ໂອ້ໂຫ ນະ ດຽວເຮົາ ເທື່ອໜ້າເຮົາຕ້ອງຊອກຊື້ລົດແບບນີ້ມັນຈຶ່ງຂຶ້ນໄດ້ນະ. ຖ້າບໍ່ກໍເອົາວິບາກພຸ້ນແຫຼະ ເອົາວິບາກໄປໄດ້ເນາະ ໂຕນີ້ເນາະ. ນີ້ຄືລົດຫົວໜ້າເພິ່ນນີ້ໄປໄດ້ເດ້. ເອົາ ເທື່ອໜ້າກ່ອນ ອັນນີ້ເວົ້າເຜື່ອ ເວົ້າເຜື່ອ ເທື່ອໜ້າຊິໄດ້ມາທາງນີ້ອີກ. ດຽວຮັບຊົມພາບບັນຍາກາດອ້ອມໆໄດ້ເນາະ. ໄດ້ ໄດ້ ບໍ່ເປັນຫຍັງ. ສະບາຍ. ໂອ້ໂຫ ສຸດຍອດມາກທຸກຄົນ. ນີ້ຄືອ້ອມຮອບເພິ່ນຢູ່ ເພິ່ນປະຈຳຢູ່ນີ້ນະ. ໂອ້ໂທ້ ແຕ່ວ່າເສັ້ນທາງນີ້ໜ້າສຽວ ໜ້າສຽວຈິງໆນະ. ນີ້ແຫຼະ ກ່ອນຈະໄດ້ຄລິບໜຶ່ງສອງຄລິບໃຫ້ FC ໄດ້ຮັບໄດ້ຊົມນີ້ ບໍ່ທຳມະດາທຸກຄົນ. ຕ້ອງໄດ້ສ່ຽງຊີວິດຂອງຕົວເອງ ຕ້ອງໄດ້ສ່ຽງເຄື່ອງຂອງ ເພາະວ່າເຄື່ອງເຮົາຍັງບໍ່ມີອັນນ່າ ກະເປົາໜັງນະ. ຍັງບໍ່ມີຕັງຈະຊື້ກະເປົາໜັງເໝືອນຢູທູບເບີຄົນອື່ນ. ອາດຈະມີໂອກາດທີ່ຈະຝົນຮ່ຳນະ ຝົນຕົກ ຈະປຽກໄດ້ນະທຸກຄົນ. ໂອ້ໂຫ ເນີ້ຍ ເຮົາຈະມາເບິ່ງອັນນ່າ ນ້ຳເພິ່ນເກັບຢູ່ນີ້. ໂອ້ ນ້ຳໂຕນີ້ເຮົາດຶງມາແຕ່ໄກບໍ່ອ້າຍ? ແມ່ນ ຈະທຸປະມານ 100 ເມັດ. ໂອ້ ເຢັນຂະໜາດເລີຍທຸກຄົນ ເຢັນຂະໜາດນີ້. ຍາມແລ້ງໆນີ້ ໂອ້ຍ ບໍ່ຢາກອາບນ້ຳເນາະ ທຳຫົດພຸ້ນແຫຼະນີ້ນະ. ໂອ້ຍ ນ້ຳຖືວ່າໄຫຼຕະຫຼອດບໍ່ຂາດສາຍເລີຍເນາະ. ໄຫຼຕະຫຼອດເລີຍພີ່ນ້ອງເອີຍ. ນີ້ ພໍນີ້ ຄັກສຸດເນາະ ນ້ຳສະດວກສະບາຍ ເພິ່ນປະຈຳເພິ່ນຢູ່ນີ້ນະ. ໂອ້ ໂຕນີ້ຈະເປັນໄຟເພິ່ນໃສ່ໄດນ້ຳໄດ໋ ຈະບໍ່ມີໄຟຟ້າເພິ່ນໃສ່ຢູ່ນີ້. ແມ່ນບໍ່ອ້າຍ? ບໍ່ມີໄຟຟ້າບໍ່ເຮົາບໍ່? ໂອ້ ເຮົາໃສ່ເປັນໄດນ້ຳຈັ່ງຊີ້ເນາະ. ພະລັງງານນ້ຳເດ້ທຸກຄົນນະ ຄືແບບອັນນ່າ ສະໄໝແຕ່ກີ້ທີ່ໝູ່ບ້ານຄົມຍັງໃຊ້ຢູ່ ຫຼືວ່າທຸກຄົນອາດຈະເຫັນຄລິບຄົມເຄີຍປ່ອຍຫຼາຍບ້ານທີ່ວ່າໃຊ້ໄຟຟ້າທີ່ຍັງໃຊ້ເຄື່ອງແບບພະລັງງານນ້ຳບໍ ຈັ່ງຊີ້ ຫ້ວຍ ຫຼືວ່ານ້ຳເຊໃຫຍ່ໆນະ ປະມານນັ້ນເພິ່ນໃຊ້ໄດ໋. ເຮົາຢູ່ນຳກັນຈັກຄົນບໍ່ເດ ຂໍອະນຸຍາດຖາມເນາະ? ຢູ່ພີ້ບໍ? ໂດຍ ຢູ່ນຳກັນຢູ່ນີ້ ສີ່ຄົນ ສີ່ຄົນ. ແມ່ນ. ໂອ້ໂຫ ເພິ່ນຢູ່ປະຈຳຢູ່ພີ້ສີ່ຄົນໄດ໋. ເອົາ ທຸກຄົນ ໂອ້ຍ ເຮົາຂີ່ລົດມາຕັ້ງແຕ່ບ້ານຄົນພຸ້ນ ກະບໍ່ຮູ້ວ່າຈັກຫຼັກ ເຮົາບໍ່ໄດ້ແທກເນາະ ແຕ່ຮູ້ສຶກວ່າໄກເຕີບໄດ໋ ເຂົ້າຊົ່ວໂມງພຸ້ນນະທຸກຄົນ ເຂົ້າ 2 ຊົ່ວໂມງພຸ້ນແຫຼະ ຖ້າເວົ້າບໍ່ໂມ້ນີ້. ແຕ່ວ່າເສັ້ນທາງນີ້ຕິ ຝົນຕົກນີ້ ຜົມວ່າໜ້າຈະໄປໄມ່ໄດ້ນະ ເສັ້ນທາງມັນຍາກເນາະ. ດຽວເຮົາຈະຮັບຊົມວິຖີຊີວິດອັນນີ້ຢູ່ຂ້າງໃນອີກ. ເສັ້ນທາງຕົວນີ້ຂຶ້ນພູອີກເນາະ. ຂຶ້ນພູ. ໂອ້ ແຕ່ບໍ່ແມ່ນບ້ານຄົນ. ບໍ່. ໂອ້ ໂອ້ ໄປຫຼັກໝາຍ ຂຶ້ນພູສູງສຸດທຸກຄົນນະ ມັນໄມ່ໃຊ່ບ້ານຄົນນະ. ຄືທີ່ແນມມັນຈະເປັນບ້ານຄົນຢູ່. ເຮົາຈະເບິ່ງນ້ຳຕົ້ນຕາດອີກ. ໂອ້ ອັນນີ້ຄືວ່າແບບນ້ຳທຳມະຊາດທີ່ມັນໄຫຼບໍ່ຂາດສາຍເລີຍ. ນ້ຳເຢັນ ເຢັນສະບາຍທຸກຄົນນີ້ເນາະ. ນ້ຳມັນໄຫຼແຕ່ພູນີ້ ຖືວ່າບໍ່ຂາດສາຍ. ເພິ່ນກໍຊິອາບ ເພິ່ນກໍຊິໃຊ້ຊີວິດຢ່າງມີຄວາມສຸກຢູ່ນີ້ເນາະ. ນີ້ ນ້ຳໃສໆ ສວຍໆ ຈັ່ງຊີ້ທຸກຄົນ ນີ້. ເອົາລະທຸກຄົນ ເຮົາເດີນທາງຕໍ່ນະ. ມື້ນີ້ເຮົາກໍໄດ້ມີໂອກາດມາພັກຜ່ອນນຳພີ່ນ້ອງເຮົາຢູ່ນີ້. ມາຄັ້ງແລກກໍຖືວ່າພີ່ນ້ອງແຫຼະ ພີ່ນ້ອງຢູ່ທີ່ໃຈ ເພາະວ່າໃຈເຮົາຮັກມັກກັນ ຮັກແພງກັນກັບພີ່ນ້ອງກັນໄດ້ນະ. ນີ້ ນ້ຳຕົວນີ້ ນ້ຳໃສໆ ຖ້າຜູ້ໃດຫິວນ້ຳກິນໄດ້ເດ້ ເພາະນ້ຳຢູ່ ອອກມາແຕ່ພູແຕ່ຜາພຸ້ນ ສະອາດຢູ່. ເພາະວ່າຍະເຍົາພໍ່ແມ່ເຮົາວ່າ ຖ້ານ້ຳໃສນີ້ບໍ່ເປັນຫຍັງ ເຮົາກິນໄດ້ ເພາະວ່າມັນບໍ່ໄກຈາກບ້ານຄົນ ນ້ຳບໍ່ໄດ້ສົກກະປົກໃດ. ແນ່ນອນ ແບັກທີເຣຍອີ່ຫຍັງກະຊ່າງມັນເຖາະເນາະ. ເອົາ ໄປ ເອົາໄປຕິດຕາມໄປນຳກັນເລີຍ. ໄປຂ້າງໃນບ້ານເນາະ. ທຸກຄົນ ມື້ນີ້ເຮົາເດີນທາງມາຕັ້ງໄກແຕ່ດາກຈຶງໄປສູ່ກະລຶມໄດ໋ເນາະ. ໂດຍທີ່ເຮົາບໍ່ຮູ້ທາງມາກ່ອນ ບໍ່ເຄີຍໄປຈັກເທື່ອ ແຕ່ວ່າໄປດ້ວຍຄວາມກ້າວ່າຊັ້ນ. ໃນມື້ນີ້ເຮົາກໍໄດ້ເຫັນພວກປ້າໆເພິ່ນເນາະ ຢູ່ໃນນີ້ນະ ພວກນ້າສາວ ພວກນ້ອງສາວເພິ່ນ ແລ້ວກະເພິ່ນໃຫ້ເຮົາສູບກອກ ແຕ່ເຮົາສູບບໍ່ໄດ້ເນາະ. ແລ້ວເຮົາຊິມີເຂົ້າໜົມເລັກໆນີ້ນະ ເບິດເລີຍ ຍາຍມານຳທາງພຸ້ນເນາະ. ນີ້ ເອົາ ໃຜແດ່ຊິກິນເຂົ້າໜົມນີ້ ຊິພຽງພໍຢູ່ບໍ່? ເອົາເທື່ອລະກ້ອນກ່ອນ. ເອົາ ແມ່ ເຂົ້າໜົມກ່ອນເນາະ. ເຮົາກໍບໍ່ມີໄດ໋ FC ເອີຍເນາະ. ຄ່ອຍໆຖ່າຍເນາະ. ເອົາ ເຂົ້າໜົມ ແມ່ບໍ່ກິນບໍ່? ເອົາ ອັນນີ້ບໍ່ກິນ ບໍ່ເຄີຍກິນ. ເອົ້າ ບໍ່ເຄີຍກິນເຂົ້າໜົມ. ເອົາ ເຈັບແຂ້ວ. ອັນນີ້ເດ້ ກິນບໍ່? ໃຫ້ ໃຫ້ຂໍເຂົ້າໜົມກິນ. ເອົາ ກິນເຂົ້າໜົມນີ້. ໃຫ້ຈຸຜູ້ສາວສາມກ້ອນ ໃຫ້ສາມກ້ອນ. ຂອບໃຈ. ເອົາ ຕາຕາເດີ ໃຫ້ຂ້ອຍສີ່ກ້ອນ. ສີ່ກ້ອນບໍ່? ໃຊ່ວ່າບໍ່ກິນ ບໍ່ກິນ ຍາຍກ້ອນ. ເອົາ ກະຈັກວ່າ. ໂອ້ຍ ບໍ່ເປັນຫຍັງ. ເອົາເດີ ຕາຕາເດີ. ເອົາ ບໍ່ເປັນຫຍັງບໍ່? ປີ້ງເອົາໂຕມັນກໍປົນ. ເພາະວ່າຊາວບ້ານເພິ່ນໄປເຮັດໄຮ່ພີ່ນ້ອງເນາະ ເຮັດໄຮ່ເຮັດສວນຢູ່ນີ້ ແລ້ວກະຍ່າງຕາມທາງກໍມີຂະໜົມເລັກໆນ້ອຍໆນີ້ເນາະ. ເອົາ ໂອ້ ອັນນີ້ໄດ້ແລ້ວຍັງເນາະ? ບໍ່ກິນ. ໂອ້ ກິນ. ອັນນີ້ເດ້ ອັນນີ້ໄດ້ແລ້ວບໍ່? ໄດ້ແລ້ວ. ໂອ້ ນີ້ ເອົາ ຖ້າຍັງເຫຼືອກໍໃຫ້ເດັກນ້ອຍນີ້ ເນາະ. ເສັດ. ເອົາຖົງໜຶ່ງ ທາງນີ້ເດີ. ຍັງຢູ່ກະຖົງ ຍັງຢູ່ກະຖົງນີ້. ໂອ້ ພີ່ນ້ອງ ນີ້ຍັງວະ. ເພິ່ນວ່າຍັງຢູ່ກະທົງອີກ ພໍດີເຮົາຍັງມີແຕ່ໂຕນີ້ ເຮັດໄດ້ນະ ເຈົ້າຂອງກິນບໍ່ເນາະ. ແຕ່ວ່າເຮົາມີອີກຖົງໜຶ່ງ ຄືເພິ່ນວ່າເນາະ ປານວ່າເພິ່ນເຫັນໄດ໋ພີ່ນ້ອງ ເຮົາຍັງມີອີກຖົງໜຶ່ງ. ທຳອິດເຮົາວ່າຊິໄປແຈກຢາຍໃຫ້ຄົນຢູ່ໃນບ້ານເນາະ ເດັກໆເຂົາ ເພາະວ່າເດັກເຂົາຊອບກິນນະ. ແຕ່ວ່າເຮົາຍັງມີອີກຖົງໜຶ່ງນີ້ ເບິ່ງ ກະວ່າ ແຕ່ວ່າເຮົາກໍບໍ່ຢາຍເບິດເນາະ ຈົ່ງໃຫ້ຄົນທີ່ບໍ່ທັນໄດ້ກິນເນາະ. ເອົາ ໃສ່ເດ້. ໂຕນີ້ເນາະທຸກຄົນ ເຮົາຍັງມີອີກຖົງໜຶ່ງ ຈະຢາຍໃຫ້ເດັກໆເຂົາກ່ອນນະ. ເບິ່ງ ພໍເປັນຕາຮັກເປັນຕາແພງແທ້ ນ້ອຍໆກໍໄປໄຮ່ໄປນາໄປສວນນຳພໍ່ນຳແມ່ເນາະ. ນີ້ ບໍ່ຢ້ານຍຸງກັດບໍ່ລະ? ບໍ່ຢ້ານບໍ່ຍຸງກັດ? ເອີຍ ເອົາ ສາມ ຂອບໃຈອ້າຍກ່ອນຕິລະ. ໂອ້ຍ ຢ້ຽມ ຮູ້ພາສາລາວເສີຍເນາະ. ເອີ້ນພໍ່ກໍໄດ້ ເອີ້ນພໍ່ກໍໄດ້. ເອົາ ອ້າວ ໂດຍ ບໍ່ເປັນຫຍັງ ບໍ່ເປັນຫຍັງ. ເອົາຂະໜົມບໍ່? ໃຫ້ແດ່ ບໍ່ທັນໄດ້ຂະໜົມມື້ກີ້ນີ້. ທາງນັ້ນວ່າເອົາ ຈັກຄົນເພິ່ນ? ເຈົ້າຂອງຕິກຕັອກ ໜຶ່ງ ສອງ ສາມ ສາມຄົນບໍ່? ເອົາ ຍັງສາມຄົນພີ່ນ້ອງ ຢູ່ເທິງພຸ້ນນະ ເພິ່ນຍັງບໍ່ທັນໄດ້. ໂຕນີ້ສອງຄົນ ສາມຄົນ. ອ້າວ ໃຫ້ໃນຊິເກັບໃຫ້ເພິ່ນສາມຄົນພຸ້ນ ບໍ່ ເກັບໃສ່ທ້ອງຕົວເອງບໍ່? ເວົ້າຢອກ ເວົ້າຢອກເນາະ. ອ້າວ ໂດຍ ອ້າວ ຜູ້ທີ່ວ່າບໍ່ກິນມື້ກີ້ນະ ເວົ້າຢອກ ເວົ້າຢອກ ເວົ້າຢອກເນາະ. ເອົາ ບໍ່ແມ່ນໄດ້ແລ້ວບໍ່? ຍັງ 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 ແມ່ ມື້ກີ້ບໍ່ທັນໄດ້ກິນ. ແນວນັ້ນບໍ່? ເຮົາກໍເຮັດໃນນີ້ກ່ອນແມ່ ເຮົາກໍເຮັດໃນນີ້ແຫຼະ ຫັ້ນ. ເອົາສອງກ້ອນ ສອງ ໂອ້ ຄັກໄດ໋ແມ່ເຖົ້ານີ້ ຖ້າໄປຂາຍເຄື່ອງນີ້ໄດ້ຂາຍໄດ໋ແມ່. ນີ້ ເອົາ ໄດ້ແລ້ວ. ໂອ້ຍ ໂອ້ຍ ຂອບໃຈ ຂອບໃຈ. ໂອ້ຍ ໄປແດ່ ທັນໄດ້ ໄດ້ແລ້ວເນາະ. ຍັງໜ້ອຍດຽວໄດ໋ທຸກຄົນ. ໂອ້ ບາງທີເຮົາເຂົ້າໄປໃນ ຖ້າມີຄົນຂາຍເຮົາກໍຊິຊື້ອີກເນາະ. ຊື້ຢູ່ໃນພຸ້ນ ໄປແຈກຢາຍເດັກໆເຂົານະ. ໂອ້ ເປັນຕາຮັກເປັນຕາແພງ. ຂາຍນ້ຳມັນບໍ່? ມີ. ໃຜແດ່? ຖ້າບໍ່ນີ້ບໍ່ຮູ້ແຫຼະ. ບາງທີເຮົາກໍຊິໄດ້ເມືອຄືນທາງດາກຈຶງ ບາງທີກໍຊິເມືອກະລຶມຫັ້ນນະ. ຍັງບໍ່ຮູ້ເທື່ອ. ຂຶ້ນນີ້ໜ້ອຍໜຶ່ງກໍບ້ານເຮົາເລີຍບໍ່? ໂອ້ ຖາມເຂົາທຳອິດຢູ່ເທິງຫັ້ນ ເຂົາວ່ານີ້ນະ ໃກ້ໆນີ້ບ້ານນີ້ ເຂົາວ່າປະມານ 10 ຫຼັກ ໜູແລ່ນໄປແລ່ນມາເກືອບ 20 ປາຍຫຼັກພຸ້ນ ກໍຍັງບໍ່ທັນໄດ້ຮອດບ້ານ. ໂຕນີ້ເຂົາມາເຮັດໄຮ່ນີ້ ເອົາແຮງຊ່ອຍກັນບໍ່ ຫຼືວ່າແນວໃດຢູ່ນີ້? ຮັບຈ້າງ ຮັບຈ້າງ. ໂອ້ ຫ້ວຍ ຮັບຈ້າງກໍໄດ້ເງິນຕິບັດນີ້ ຊື້ຂະໜົມຄືນເດ້ເຮົາເດ້ເນາະ. ຂາຍກ້ອນເທົ່າໃດ? ຮະ? ກ້ອນເທົ່າໃດ? ເຂົາຂາຍນີ້? ບໍ່ແມ່ນອ້າຍຂາຍ. ບໍ່ ເຮົາບໍ່ໄດ້ຂາຍ ມາຕັ້ງມາຢາຍນີ້ແຫຼະ. ຖ້າຊິຊື້ກໍຊິຂາຍດອກ ຖ້າຊິຊື້ນະເນາະ. ຖ້າວ່າຊິຊື້ກໍຊິຂາຍໃຫ້ດອກນີ້ນະ. ນີ້ເພິ່ນຂາຍເສື້ອຜ້ານີ້ ເອົາບໍ່? ບໍ່ມີເງິນ. ໄປຮັບຈ້າງແທ້ໆ ວ່າບໍ່ມີເງິນເນາະ ງຶດເດ້ເນາະ. ເຂົາບໍ່ທັນໃຫ້ເງິນ ກຳລັງ ເຈົ້າຂອງ ກຳລັງ ບອກເຂົາວ່າຄຸນກາເຟພຸ້ນ. ໂອ້ ພໍດີຕອນເຊົ້ານີ້ເຮົາໄປແມ່ນບໍ່? ແລ້ວກໍກຳລັງພັກຜ່ອນບໍ່ ຫຼືວ່າກຳລັງໄປ? ກຳລັງພັກຜ່ອນ. ກຳລັງພັກຜ່ອນ. ມື້ເທົ່າໃດເພິ່ນໃຫ້ນີ້? ແສນໜຶ່ງ. ໂຕເທົ່າໃດ? ແສນຊາວ. ແສນໜຶ່ງແນ່ນອນ. ແສນໜຶ່ງກໍເອົາໄປ. ຖ້າລາວວ່າຖ້າເປັນຜູ້ສາວນີ້ແສນໜຶ່ງລາວຊິໃຫ້ ຖ້າເມຍເຂົານີ້ແສນຊາວລາວວ່າ. ນີ້ເນາະ ສີ່ຄົນນີ້ບໍ່? ໂອ້ ເສັດແລ້ວ ເສັດແລ້ວໝໍຍາວນີ້. ເອົາ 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 ມື້ນີ້ ບໍ່ແມ່ນເຈົ້າມາບໍລິຈາກໃຫ້ຜູ້ສາວບໍ່? ບໍ່ໄດ້ ບໍ່ມີນ້ຳມັນຊິ ໃສ່ ບໍ່ມີນ້ຳມັນຊິໃສ່ເນາະ. ງາມໄດ໋. ຄັກໄດ໋ ອຸ່ນໄດ໋. ເພິ່ນມີເສື້ອເນາະ. ເຮົາກໍມື້ແລງເຮົາກໍມານອນບ້ານພວກເຈົ້າມື້ແລງ. ເຮົາຊິໄປໃສຕໍ່ບັດນີ້? ຊິມາຄ້າງເຮືອນພວກເຈົ້າແຫຼະ. ຊິມານອນ. ເວົ້າອີ່ຫຼີເລີຍ. ຂາຍເທົ່າໃດຕິກຕັອກ? ຂາຍເທົ່າໃດຕິກຕັອກ? ເຮົາບໍ່ໄດ້ຂາຍຕິກຕັອກ ເຮົາເຮັດຢູທູບລະ. ບໍ່ແມ່ນວ່າຊິມາຂາຍບາງຢ່າງ. ເຮົາບໍ່ໄດ້ຂາຍຕິກຕັອກ ວ່າເຮັດຢູທູບ. ເຂົາສ້າງ ເພິ່ນວ່າໂຕສີດຳໝົດ. ແມ່ນ. ແມ່ນ. ອີຫຍັງເກາະ ເວົ້າແນວໃດເກາະ? ຮະ? 50 ພໍ່ຄ້າແທ້ໆ ຍັງບໍ່ຮູ້ເດ້ຫັ້ນ. ເໝົາແມ່ ເໝົາໝົດຫັ້ນ ຜືນລະ 40 ນີ້ໃຫ້ຢູ່ດອກ ເສື້ອນີ້. ຄືບໍ່ເຮັດຄລິບອັນນັ້ນຍ້າຍເຄື່ອງຫັ້ນ? ພໍດີບໍ່ມີເງິນກັບບ້ານແລ້ວຫຼ້າເອີຍ. ເຮັດຄລິບອັນຍ້າຍເຄື່ອງ ບໍ່ມີເງິນກັບບ້ານແລ້ວ. ອັນນີ້ກໍພໍໄດ້ໃສ່ນ້ຳມັນນີ້. ນີ້ພໍໄດ້ມ່ວນນຳກັນໄດ໋ນະ. ບໍ່ ເພິ່ນຈ້າງນີ້ເຮົາ ອັນເນີ້ຍ ໄປເຮັດກາເຟນີ້ມື້ເທົ່າໃດເກາະເພິ່ນຈ້າງ? 120,000. 120,000 ໂອ້ ໄດ້ແລ້ວ 120,000. ມີເງິນ ເງິນຢູ່ເຮືອນ ຢ້ານຢູ່ເຮືອນກໍບໍ່ມີ. ຢ້ານຢູ່ເຮືອນກໍບໍ່ມີ. ເອີ ໄປຂາຍເບິດ. ຂອບໃຈຫຼາຍໆເດີ. ເດ້ ຢູ່ປູຢູ່ປາແທ້ໆ ກໍຍັງມີເງິນເຊີຍເນາະ ຈ່າຍ ໄດ້ນ້ຳມັນ 2 ລິດເພິ່ນວ່າ. ເອົາ ລິດ 40 ເອົາ ກໍໄດ້ແລ້ວເດ້ຫັ້ນ. ເອົາ ພີ່ນ້ອງ ພໍດີເຮົາມື້ນີ້ກໍໄດ້ມີໂອກາດມາລົມໂຊແຊວເນາະ ນຳບັນດາພີ່ນ້ອງເຮົາຢູ່ບ້ານໃນນີ້. ແຕ່ວ່າອັນນີ້ເຂົາເຈົ້າອັນນ່າ ໄປຮັບຈ້າງເນາະ ໄປຮັບຈ້າງວັນໜຶ່ງ 120,000 ກີບ ກໍປະມານ ບໍ່ຮູ້ວ່າເງິນບາດເທົ່າໃດເນາະ. 120,000 ກໍບໍ່ແມ່ນ 60 ບາດບໍ່? ກາຍເນາະ ເທົ່າໃດບໍ່ເດ້ ເຮົາກໍບໍ່ຮູ້ເນາະ ປະມານນີ້ແຫຼະ. ຄົນໜຶ່ງ ຄົນໜຶ່ງໜ້າຈະນ້ອຍໆ ພວກນີ້ກໍໄປຮັບຈ້າງເບິດເນາະ. ຄືເຂົາຈ້າງອັນຂຸດອັນນ່າ ບ່ອນເຂົາເຈົ້າຊິປູກຄາເຟນະ. ຕອນນີ້ເຂົາເຈົ້າກຳລັງນັ່ງພັກຜ່ອນຢູ່ຫຼາຍຄົນເດ້ ເປັນຕາມ່ວນ. ນີ້ສູບກອກຄັກອີ່ຫຼີນີ້. ເພິ່ນໃຫ້ເຮົາສູບ ແຕ່ເຮົາບໍ່ສູບເນາະ ເຮົາເປັນໄອ. ຂ້ອຍມັກກະຕ່ານີ້ ຂ້ອຍສົນໃຈພີ່ນ້ອງ. ໂອ້ໂຕ ນີ້ ກະຕ່າເພິ່ນນີ້ ກະຕ່ານ້ອຍໆນີ້ ເປັນຕາແພງ ຕາແພງນະພີ່ນ້ອງ. ງາມອີ່ຫຼີເດ້ເນາະ. ສຸດຍອດນີ້. ເດັກໆເພິ່ນກໍໄປນຳແມ່ ແລ້ວກໍໄປນຳເອື້ອຍເພິ່ນນີ້ ຫຼາຍໆຄົນ ສີ່ຄົນເປັນຜູ້ສາວເດ້ ແມ່ນຜູ້ສາວໃນບ້ານນີ້ເນາະ. ເອີຍ ມື້ແລງນີ້ເສັດຂ້ອຍໂລດຜູ້ສາວນີ້ ຊິໄປຫຼິ້ນຢູ່ເຮືອນໂລດນະ. ເວົ້າຫຍອກເພິ່ນນະ. ເອົາ ອັນໃດເກາະ? ອັນນີ້ຄືໄຮ່ຊາວບ້ານ ເຂົ້າກຳລັງອອກຢູ່ເນາະ ກຳລັງອອກ. ໂອ້ ຖືວ່າງາມ ອອກທຸກຄຸ້ມເລີຍເນາະ. ໂອ້ໂຫ ສຸດຍອດ ສຸດຍອດ ງາມ ງາມ ງາມ. ເອົາລະພີ່ນ້ອງ ສຳລັບອັນນ່າຄລິບນີ້ກະຄົມກໍຂໍຈົບພຽງເທົ່ານີ້ກ່ອນເດີ. ກໍບໍ່ມີອີ່ຫຍັງຫຼາກຫຼາຍນະ ນັບແຕ່ການເດີນທາງພຸ້ນແຫຼະນະ ແລ້ວກໍເຮົາກໍໄດ້ເຫັນໝູ່ບ້ານເຂົາກໍຊິຢູ່ແຄມທາງແດ່ ແລ້ວກໍມີອີກອັນນ່າ ຄົນຢູ່ໃນນີ້ນະ ເຂົາເຈົ້າມາເຮັດວຽກ ການເດີນທາງກໍສຸດໂຫດນະພີ່ນ້ອງ. ໂອ້ ຖ້າຊິວ່ານັກສູ້ແທ້ກໍແມ່ນ. ຂອບໃຈຫຼາຍໆທຸກຄົນ. ເອົາ ຂໍພົບກັນຢູ່ໃນໝູ່ບ້ານເຂົາເດີ. ເອົາ ບາຍບາຍທຸກຄົນ.